ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས། ངའི་མིང་བསོད་ནམས་དབང་མོ་ལེ། ང་ལ་དྭགས་སུ་མང་སློབ་སྡེ་འཛིན་གྲྭ་བརྒྱད་པའི་སློབ་ཕྲུག་ཅིག་ལེ། དེ་ནས་དེ་རིང་གི་དེ་ནང་ངས་ཞའོ་ནས་མདུན་ལ་ང་རའི་བསམ་ཚུལ་ཆུང་ངུ་ཁུར་ཏེ་མཇལ་ཏེ་ལེ། དེ་ནས་ངའི་གོ་མ་རྒན་ལེ་ནང་ནང་པའི་ཆོས་སྐུལ་ཚོགས་པ་ཁོང་བཀའ་དྲིན་ཆེ་ཞུ་ཡིན། ཁོང་ང་ཙམ་གོ་སྐབས་བཟང་པོ་སལ་ཅེས་སི་ཕི་ཡ། དེ་ནས་ངས་དེ་རིང་བརྗོད་གཞི་ཁྱེར་དུ་ན་ད་དང་དེ་རིང་དུས་སང་ང་དང་ན་འགྱུར་བ་ཧྲན་ཏེ་ཐེབས་སེ་མང་ཀྱག་ཧ་ལ་ལེ། ད་འགྱུར་བ་ཁ་ཅིག་ངན་པ་ཡོད་ཀྱག་འགྱུར་བ་ཁ་ཅིག་བཟང་པོ་ཡོད་ཀྱག་ད་འགྱུར་བ་ངན་པ་ག་ཟུག་སེལ་ཅེན། དེའི་སྐོར་ལ་ངའི་ཕྱོགས་ནས་ཐབས་ལམ་ཅིག་དེ་རིང་ངའི་དྲ་རྒྱ་བརྒྱུད་དེ་ངས་ཉེ་རང་ངོ་ནས་མདུན་ན་ཤད་ཅེས་སི་ངས་བརྩོན་འགྲུས་ཞུ་ལེ། དེ་ནས་ང་དང་ཚང་མ་མཁྱེན་མཁྱེན་པ་ཡོད་འགྲོ་བ་ལེ། ད་གུ་རུ་རིན་པོ་ཆེ་མོལ་ཏོ་ཀྱག་ཧ་ལ། དུས་ན་མི་འགྱུར་མི་རྣམས་འགྱུར་ཟེར་ཏེ། ད་བདེན་པ་ཁོང་ནས་མོལ་མཁན་ནང་བཞིན། ད་དང་དེ་རིང་དུས་སི་མི་ནི་འགྱུར་ཡིན་ནང་ཡིན་ནོག་ཧ་ལ་ལེ། ད་དང་དེ་རིང་དུས་སི་མི་ཡོང་ན་ནང་པ་ཡིན་ཟེར་ཏེ། མིང་གཅིག་པོ་ཁུར་ཏེ་འདུག་ཅེས་པོ་མ་ནི་ནང་ཆོས་པོ་རང་གི་མི་ཚེ་ནང་ག་མ་བཀོལ་ལ་ཡིན་ནོག་ད་ང་ཏི་དཔེ་བོར་ན་ང་ཏི་ཅ་ལག་ཅིག་ང་ཏི་ཁྲོམ་ནས་ཁྱོང་ན་ད་དེ་ཅ་ལག་པོ་ང་ཏི་བཀོལ་མ་བཀོལ་ལ་ང་ཏི་རིགས་ཏེ་བོར་ན་དེ་ཅ་ལག་པོ་ང་ཏི་ཅི་ཕན་ཐོགས་སོ་ནོག་ཟེར་མཁན་པོ་ཧ་གོ་མ་ནོག་ཧ་ལ་ལེ། ད་དེ་ན་ནང་བཞིན་ཅིག་ང་ཏི་ནང་པ་ཡིན་ཟེར་ཏེ་མིང་གཅིག་པོ་ཁུར་ཏེ་འདུག་སེ་ང་ཏི་ནང་ཆོས་པོ་མ་སྦྱང་ང་རང་གི་མི་ཚེ་ནང་ག་མ་བཀོལ་ན་ང་ཏི་དེ་ནང་ཆོས་པོ་ཅི་ནང་ག་ང་ཏི་ཕན་ཐོགས་སོ་ནོག་ཟེར་མཁན་པོ་ཧ་གོ་མ་ནོག་རང་བདེན་པ་ནང་པའི་ཡིན་ན་རང་སངས་རྒྱས་བཅོམ་ལྡན་འདས་སི་སློབ་མ་ཡིན་ན་ང་ཏང་ནང་ཆོས་པོ་སྦྱངས་སེ་རང་གི་མི་ཚེ་ནང་ག་བཀོལ་ཅེས་པོ་མ་ཁག་ཅན་ཅིག་ཡིན་ནོག་ཧ་ལ་ལེ། དེ་ནས་ཨ་བི་ལེ་མེ་མེ་ལོ་ནས་མོལ་ལ་མི་ར་ལེ་ད། ཁོང་ནི་དུས་ཟ་ནས་ཁོང་ན་ཆོས་སྦྱང་ཅེས་སི་སྐབས་དེ་ཙམ་ཐོབ་པ་མེད་པིན་ཟེར་ཏེ། དེ་ནང་ཡང་ང་ཏང་ཁོང་ན་ལྟ་ན་བདེན་པ་སངས་རྒྱས་བཅོམ་ལྡན་འདས་སི་མག་ད་ནས་བསླབ་བྱ་ཅི་རྒྱབ་སྟེ་ཀྱག་དེ་ཚང་མ་ཁོང་ནས་ཁུར་ཏེ་ཧ་ལ་ཁོང་ནས་རང་གི་མི་ཚེ་ནང་ག་བཀོལ་ད་ལེ། ད་ང་ཏང་འོ་ནི་དུས་ས་ང་ཏང་ན་རྒན་གཅིག་སང་གཅིག་མཁས་པ་ཡོད་ཀྱག་ང་ཏང་འོ་ན་སློབ་སྦྱོང་སྦྱོང་ཅེས་སི་དུས་པོ་ཡོད་ཀྱག་དེ་ནང་ཡང་ང་ཏང་འོ་ནི་དེ་གོ་སྐབས་བཟང་པོ་ང་ཏང་ཐོབ་ཀྱང་ང་ཏང་དེའོ་ནོར་འཁྲུལ་ཅིག་བཏང་སྟེ་ད་ང་ཏང་དེའོ་སྣང་མེད་ཅིག་བཏང་སྟེ་ང་ཏང་མ་ནེ་ན་འདུག་ད་ལེ། ད་བདེན་པ་ང་ཏང་འོ་ནི་དེ་ཙོགས་བཅོས་ན་ང་ཏང་མི་ཚེ་ནང་ག་ང་ཏང་འགྱོད་པ་ཧྲན་ཏེ་ལུས་ཤེས་ནོག་ཧ་ལ་ལེ། ད་དེའོ་མ་བཅོས་ལ་ང་ཏང་གོ་སྐབས་བཟང་པོ་ཐོབ་ན་དེའོ་ང་ཏི་ནན་ན་བདེན་པ་ང་ཏང་འོ་ན་མི་ཚེ་འོ་དོན་དག་ཅན་ཞིག་འགྲུབ་ཅེས་ནོག་དེ་ནས་ང་ཏང་ཡོང་ཅེས་ཤེས་ནས་དུས་ཤེས་པའི་མི་འོ་ནང་ཁོ་ནང་ཆོས་སི་ནང་ག་དོ་སྣང་ཅན་ཞིག་ཡོང་ཅེས་ནོག་ཧ་ལ་ལེ། དེ་དང་མ་ཡིན་པ་ཡང་ལ་ཅ་ལག་ཅིག་ཅི་འདུག་ཟེར་ན་ལེ། ད་ང་ཡ་འདྲ་འདྲ་ཕྲུ་གུ་ཧ་ལ་ལེ། རང་གི་ཤེས་བཞིན་པོ་ཕངས་སེ་ཆ་ཅེས་ཤིག་ཡང་མ་ནི་རང་གི་ཤེས་བཞིན་ནང་ག་དོ་སྣང་མེད་མཁན་ཅིག་འདུག་ཨ་ལེ། དེ་ནས་གཞན་མའི་ཤེས་བཞིན་པོ་བདེ་མོ་ཚོར་ཏེ་དེ་ཀ་འཁྲུལ་ཆ་ཅེས་ཟེར་དེ་ཕྱོགས་ལ་ཆ་ར་ལེ། ད་བདེན་པ་ང་ཏང་མི་ཚེ་ནང་ག་ང་ཏང་སྐྱིད་པོ་དགོས་ན་ང་ཏང་རྒྱུ་ཁོ་རང་མོ་ང་ཏང་ཤེས་བཞིན་པོ་ནོག་ཧ་ལ་ལེ། ང་ཏང་ཤེས་བཞིན་པོ་ང་ཏི་སྲུངས་སེ་འདུག་ན་དེ་ང་ཏང་ན་མི་ཚེ་ནང་ག་སྐྱིད་པོ་ནོག་དེ་ནས་དེ་དང་མཉམ་པོ་ང་ཏང་ན་ཆེན་མོ་ང་ཏི་གུས་ཞབས་བཅོ་ན་དེ་ནས་རང་ང་བརྩེ་བ་ཐོབ་ཅེས་ནོག་ང་ཏི་ཆུང་ངུ་ནས་ང་ཏི་བརྩེ་བ་བཅོ་ན་རང་ང་གུས་ཞབས་ཐོབ་ཅེས་ནོག་དེ་ནས་བདེན་པ་ང་ཏང་ནི་དུས་སི་ནང་ག་ང་ཏང་ཙམ་ཞིག་གུས་ཞབས་ཐེབས་སེ་ནང་ཡོད་ན་དེ་ནང་ང་ཏང་གུས་ཞབས་ངན་པ་ང་ཏི་སྤེས་ཏེ་དེ་ནང་ནས་དེའོ་སེལ་ཅེས་སི་ཐབས་ལམ་པོ་ཅི་འདུག་ཟེར་ཏེ་ང་ཏི་དེ་ལས་པོ་ང་ཏི་ཁག་ཁུར་ཞིག་ཁུར་ན། དེ་ནས་བདེན་པ་ང་ཏང་ནི་འཛམ་གླིང་མོ་ང་ཏང་ཞི་བདེ་ཡང་པོ་ལུས་ཤེས་ནོག་དེ་ནས་ང་ཏང་ཡོང་ཅེས་ཤེས་ནས་དུས་ཚང་མའི་ནང་ང་ཏང་འོ་ན་སྐྱིད་པོ་ཡང་པོ་ལུས་ཤེས་ནོག་ཧ་ལ་ལེ། དེ་ནས་ངས་དེ་རིང་གཏམ་བཤད་པ་ངས་ན་ཀ་ཚང་བོར་རིན། རེ་བ་བཅོ་ནི་ངེད་རང་ཚང་མ་འོ་ན་བདེ་མོ་སན་ཏོ་འགྲོ། དེ་ནས་ང་ནོར་འཁྲུལ་ཞིག་སོང་སྟེ་ན་ངས་དགོངས་པ་སལ་ཞུ་ཅེན། ཚང་མ་ལ་ཇུ་ལེ། ཐུགས་རྗེ་ཆེ།